ܒܝܘܓܪܦܝܐ 12 ܣܦܪܝܐ. ܡܟܡܠܚ ܡܕܝ ܕܦܝܫܐ ܚܕ ܡܢܕܝ ܒܨܘܪܐ ܒܚܬ ܕܫܟܪܐ، ܡܠܘܐܐ ܕܬܓܪܘܬܐ ܬܒܝܠܝܬܐ ܕܫܟܪܐ، تجارة. ܦܝܫܐ ܝܠܗ ܚܙܝܬܐ ܥܠ ܫܟܪܐ ܙܝܕܬܐ ܕܦܚܡܘܬܐ ܕܡܘܒܕܬܐ ܕܘܟܬܢܝܬܐ ܡܢܗ، ܒܨܪܬܐ ܕܦܚܡܘܬܐ ܕܡܕܥܒܪ ܓܘ ܬܓܪܘܬܐ ܬܒܝܠܝܬܐ. ܝܥܢܝ ܡܐ ܕܦܐܫ ܡܘܒܕܐ ܡܢܗ ܕܘܟܬܢܐܝܬ، محلياً، ܝܠܗ ܒܘܫ ܪܒܐ ܡܢ ܡܐ ܕܥܒܪ ܓܘ ܬܓܪܘܬܐ ܬܒܝܠܝܬܐ. ܬܓܪܘܬܐ ܬܒܝܠܝܬܐ ܕܠܐ ܙܝܕܐ ܡܢ 5 ܠ7 ܓܘ 100 ܡܢ ܬܦܪܝܬܐ ܕܝܗ. 5 ܠ7 ܓܘ 100 ܒܠܚܘܕ. ܐܚܪܢܐ ܟܠܗ ܝܥܒܪܐ ܓܘ ܡܘܒܕܬܐ. ܘܐܝܐ ܝܠܗ ܚܕܐ ܦܚܡܘܬܐ ܒܨܘܪܬܐ ܝܠܗ ܒܘܚܡܐ ܥܡ ܦܚܡܘܬܐ ܕܢܦܛܐ ܓܘ ܬܓܪܘܬܐ ܬܒܝܠܝܬܐ، ܒܗܦܟܐ ܡܕܝܢܬܐ ܕܢܦܛܐ. ܬܓܪܘܬܐ ܬܒܝܠܝܬܐ ܕܢܦܛܐ ܙܝܕܐ ܡܢ 30 ܓܘ 100 ܡܢ ܬܦܪܝܬܐ ܕܝܗ ܝܥܒܪܐ ܓܘ ܬܓܪܘܬܐ ܬܒܝܠܝܬܐ. ܡܢ ܦܢܝ̈ܬܐ ܕܥܒܪܝ ܓܘ ܬܓܪܘܬܐ ܕܫܟܪܐ ܐܢܐ ܝܠܗܝ: ܐܡܪܝܟܐ ܓܪܒܝܬܐ، ܝܘܪܘܦ ܡܥܪܒܝܬܐ، ܪܘܣܝܐ ܚܘܝܕܝܬܐ ܘܝܘܪܘܦ ܡܕܢܚܝܬܐ ܘܝܦܢ ܓܘ ܝܒܫܬܐ ܕܐܣܝܐ. ܐܢܐ ܦܢܝ̈ܬܐ ܝܠܗܝ، ܐܬܪ̈ܘܬܐ ܐܘ ܐܘܚܕܢ̈ܬܐ ܕܡܦܩܝ ܫܟܪܐ ܬܐ ܬܓܪܘܬܐ ܬܒܝܠܝܬܐ. ܡܐ ܝܠܗ ܥܠܬܐ ܕܒܨܪܬܐ ܕܚܘܦܛܐ ܓܪܝܐ ܕܫܟܪܐ؟ ܐܝܬܢ ܚܕܟܡܐ ܥܠܬ̈ܐ ܠܐܟܐ. ܡܢܕܝ ܩܕܡܝܐ، ܟܝܢܘܬܐ ܕܫܟܪܐ ܟܕ ܥܣܩܐ ܡܫܢܝܬܐ ܡܢ ܫܘܦܐ ܠܐܚܪܢܐ، ܡܐ ܥܣܩܐ، ܡܐ ܕܦܐܫ ܥܣܩܐ ܥܒܪܬܐ ܓܘ ܬܓܪܘܬܐ ܒܐܣܟܡܐ ܪܘܝܚܐ ܘܝܠܗ ܓܘܪܐ ܘܝܩܘܪܐ ܘܢܦܩܬܐ ܕܡܫܢܝܬܐ ܪܒܐ ܝܠܗ. ܦܐ ܡܢ ܗܕܟ ܡܢ ܟܝܢܘܬܐ ܕܫܟܪܐ ܕܝܠܗ ܓܘܪܐ ܡܢ ܚܕ ܓܒܐ ܘܝܩܘܪܐ، ܡܢ ܗܕܟ ܢܦܩܬܐ ܕܝܗ ܡܫܢܝܬܐ ܪܒܐ ܝܠܗ، ܡܢ ܗܕܟ ܠܐ ܦܐܫ ܥܒܝܪܐ ܪܒܐ ܓܘ ܬܓܪܘܬܐ ܬܒܝܠܝܬܐ. ܝܥܢܝ ܥܣܩܐ ܝܠܗ ܡܫܢܝܬܐ ܡܢ ܫܘܦܐ ܠܐܚܪܢܐ. ܥܠܬܐ ܕܬܪܝ، ܡܦܠܚܬܐ ܕܚܕܟܡܐ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܠܡܥܠܐ ܕܬܘܩܦܐ ܐܚܪܢܐ، ܐܝܟ ܢܦܛܐ، ܡܘܠܕܬܐ ܕܟܗܪܒܐ ܡܢ ܡܦܠ̈ܐ ܡܝܝ̈ܐ، ܐܝܟ ܐܝܛܠܝܐ، ܝܦܢ، ܫܪܟܝ، ܬܘܥܒܕ ܥܠ ܬܓܪܘܬܐ ܬܒܝܠܝܬܐ ܕܫܟܪܐ. ܝܥܢܝ ܐܢܐ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܐܝܬ ܡܒܘܥ̈ܐ ܐܚܪ̈ܢܐ ܕܬܘܩܦܐ. ܐܝܬ ܡܒܘܥ̈ܐ ܐܚܪ̈ܢܐ، ܠܐ ܝܠܗ ܣܢܝܩܐ ܕܐܗܐ ܒܠܟܐ ܠܫܟܪܐ، ܐܠܐ ܣܢܩܝ ܒܬ ܗܕܟ ܒܬ ܚܕܪܝ ܒܬ ܡܦܠܛܝ ܠܗ. ܐܝܬ ܠܗ ܡܒܘܥ̈ܐ ܐܚܪ̈ܢܐ ܕܬܘܩܦܐ ܐܝܟ ܢܦܛܐ ܕܐܟܝ ܒܬ ܚܪܐ ܠܐܟܐ، ܐܘ ܡܘܠܕܬܐ ܕܟܗܪܒܐ ܡܢ ܡܦܠ̈ܐ ܡܝܝ̈ܐ، مساقط مائية. ܐܢܐ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܐܝܟ ܐܝܛܠܝܐ ܘܝܦܢ ܘܐܚܪ̈ܢܐ. ܐܝܬܢ ܚܕ تعليل ܠܐܟܐ، ܦܝܫܐ ܝܠܗ ܚܙܝܬܐ ܓܘ ܬܓܪܘܬܐ ܕܫܟܪܐ، ܪܒܐ ܡܢ ܐܬܪ̈ܘܬܐ، ܐܘܚܕܢܘ̈ܬܐ ܡܦܩܢ̈ܐ ܐܠܗ ܝܠܗܝ ܐܦ ܡܥܠܢ̈ܐ ܠܟܡܝܘܬܐ ܓܘܪܐ ܡܢܗ، ܡܐܟ ܦܪܢܣܐ ܘܐܠܡܢܝܐ ܘܒܠܓܝܟܐ، ܐܘܚܕܢܘ̈ܬܐ ܨܢܥܬܢܝ̈ܐ. ܕܐܟܝ؟ ܐܢܐ ܗܪ ܡܦܩܝ ܫܟܪܐ ܘܗܡ ܒܗܝ ܥܕܢܐ ܐܝܬܢܝ ܛܠܒܝ ܡܥܠܝ ܚܕܟܡܐ ܟܡܝܘܬܐ ܐܚܪܢܐ ܡܐܟ، ܝܥܢܝ ܡܢ ܫܟܪܐ. ܬܡܐ ܥܠܬܐ، ܡܣܒܒ ܣܢܝܩܘܬܝܗܝ ܠܫܟܪܐ ܕܟܘܟ، ܐܬܫܐ ܡܢ ܫܟܪܐ، ܫܟܪܐ ܕܟܘܟ ܕܝܠܗ ܨܦܝܝ ܬܐ ܨܢܥܬܐ، ܣܢܩܐ ܠܗ ܨܢܥܬܐ ܕܦܪܙܠܐ ܘܛܡܝܡܐ. ܡܢ ܗܕܟ ܐܢܐ ܐܘܚܕܢܘ̈ܬܐ ܡܦܩܢ̈ܐ ܝܠܗܝ ܘܗܡ ܡܥܠܢ̈ܐ ܝܠܗܝ ܠܟܡܝܘܬܐ ܡܣܒܒ ܕܝܠܗ ܣܢܝܩܐ ܪܒܐ ܓܘ ܨܢܥܬܐ. ܪܒ ܡܒܘܥܐ ܠܫܟܪܐ، ܐܘ ܡܦܩܢܐ، ܐܘܚܕܢܐ ܡܦܩܢܐ، ܪܒ ܡܒܘܥܐ، ܐܘܚܕܢܘ̈ܬܐ ܕܡܦܩ ܫܟܪܐ ܠܬܒܝܠ ܝܠܗ ܐܘܚܕܢ̈ܐ ܡܚܝܕ̈ܐ، ܡܦܩܐ ܐܝܟ 5 ܗܠ 10 ܓܘ 100، 5 ܗܠ 10 ܓܘ 100 ܡܢ ܬܦܪܝܬܐ ܕܝܗ ܠܟܢܕܐ، ܫܘܬܐ. ܘܐܦ ܐܝܬܢ ܝܘܪܘܦ ܡܥܪܒܝܬܐ ܘܝܦܢ. ܐܘܚܕܢ̈ܐ ܡܚܝܕ̈ܐ ܡܦܩܐ ܠܟܢܕܐ ܘܝܘܪܘܦ ܘܝܦܢ ܓܘ ܐܣܝܐ. ܒܬܪ ܕܐܘܚܕܢ̈ܐ ܡܚܝܕ̈ܐ ܐܬܝܐ ܐܘܚܕܢܘ̈ܬܐ ܕܡܕܢܚܐ ܕܝܘܪܘܦ، دول شرق أوروبا، ܐܢܝ ܕܡܦܩܝ ܬܦܪܝܬܐ ܕܝܗܝ ܠܬܝܡܢܐ ܡܥܪܒܐ ܕܝܘܪܘܦ، ܝܥܢܝ ܗܪ ܓܘ ܚܕܐ ܝܒܫܬܐ. ܐܢܐ ܝܠܗܝ ܐܘܚܕܢܘ̈ܬܐ ܡܦܩܢ̈ܐ ܠܫܟܪܐ. ܒܐܬܚ ܠܡܒܘܥܐ ܬܪܝܢܐ ܕܬܘܩܦܐ، ܝܠܗ ܢܦܛܐ. ܢܦܛܐ ܡܝܕܥܬܐ ܕܝܗ، ܗܕܟܐ ܒܬ ܫܩܠܚ ܠܗ. ܝܠܗ ܝܘܩܕܢܐ ܫܟܠܝܐ، وقود سائل، ܦܐܫ ܡܦܘܠܛܐ ܡܢ ܥܘܒܐ ܕܐܪܥܐ. ܒܪܢܫܐ ܐܝܕܐ ܠܗ ܡܢ ܙܒܢ̈ܐ ܥܬܝܩ̈ܐ ܡܘܦܠܚ ܠܗ ܕܢܝܫܐ ܡܫܚܠܦܐ، ܕܐܟܝ ܕܟܪ ܗܘܐ ܠܢ ܒܫܘܪܝܐ ܕܦܣܘܩܐ، ܐܡܝܪܢ، ܒܪܢܫܐ ܒܫܘܪܝܐ ܟܡ ܡܦܠܚ ܗܘܐ ܠܗ ܬܐ ܡܠܗܝܬܐ، ܬܫܪܐܐ، ܬܐ ܒܗܪܢܬܐ. ܟܡ ܡܦܠܚ ܠܗ ܒܢܝܫܐ ܡܫܚܠܦܐ، ܒܬܪ ܗܕܟ ܐܝܕܐ ܠܗ ܬܐ ܡܩܘܕܐ ܬܐ ܡܫܚܘܢܐ. ܘܕܐܪ ܒܬܪܨܬܐ ܠܦܝܫܢ̈ܐ ܕܝܥܝܬܐ، ܝܥܢܝ ܫܪܫܐ ܕܝܗ ܡܐ ܝܠܗ؟ ܝܠܗ ܕܐܪ ܠܦܝܫܢ̈ܐ ܕܝܥܝܬܐ، بقايا نباتات، ܝܥܢܝ ܚܝܘܬܐ، ܚܝܝ ܗܘܘ ܓܘ ܡܝܐ ܫܚܝܢܐ ܡܢ ܡܠܝܘܢܐ ܫܢ̈ܐ ܥܒܝܪ̈ܐ. ܝܥܢܝ ܐܘܐ ܝܠܗ بقايا، ܦܝܫܢ̈ܐ ܕܚܝܘܬܐ ܘܝܥܝܬܐ ܕܚܝܐ ܓܘ ܡܝ̈ܐ ܫܚܝܢ̈ܐ ܡܢ ܙܒܢ̈ܐ ܪܒܐ ܥܬܝܩ̈ܐ، ܡܢ ܡܠܝܘܢ̈ܐ ܫܢ̈ܐ. ܐܢܐ ܚܝܘܬ̈ܐ ܒܬܪ ܡܕ ܡܝܬ ܗܘܐ ܠܗܝ، ܦܝܫ ܠܗܝ، ܝܥܢܝ ܗܝܟܠܐ ܕܝܗ ܬܡܝܡܐ، ܦܝܫ ܠܗܝ ܬܡܝܪ̈ܐ ܬܚܘܬ ܪܓܠܐ ܓܘ ܐܫܬܐ ܕܝܡܐ ܘܐܘܩܝܢܘܣܐ. ܥܘܪܨ ܠܗ ܠܚܠܘܨܝܐ، ܒܪܐ ܠܗ ܐܠܝܗܝ ضغط، ܚܠܘܨ ܠܗ ܚܝܠܢܐ ܘܚܡܝܡܘܬܐ ܥܠܝܬܐ، ܫܘܚܠܦ ܠܗܝ ܠܐܢܝ ܗܘܠܐ، ܝܥܢܝ ܦܝܫܢ̈ܐ ܕܝܥܝܬܐ ܘܚܝܘܬܐ، ܟܡ ܫܚܠܦ ܠܗܝ، ܟܡ ܫܚܠܦ ܐܢܝ ܗܘܠܐ ܠܡܪܟܒܐ ܗܝܕܪܘܟܪܒܘܢܝܐ، ܗܝܕܪܘܟܪܒܘܢܝܐ. ܡܢ ܚܫܠܝܬ̈ܐ ܐܘ مشتقات ܕܢܦܛܐ ܝܠܗ ܩܝܪܐ. ܩܝܪܐ ܝܠܗ ܚܕ ܡܢ ܚܫܠܝܬ̈ܐ ܕܢܦܛܐ. ܡܨܪ̈ܝܐ ܟܡܐ ܦܠܚܝ ܠܗ، ܡܨܪ̈ܝܐ ܥܬܝܩ̈ܐ، ܒܚܢܛܐ ܕܫܠܕ̈ܐ ܕܡܝ̈ܬܐ. ܐܝܓܗ ܕܥܒܕܝ ܗܘܘ تحنيط ܕܫܠܕ̈ܐ ܕܝܗܝ، ܒܫܪܒܐ ܡܠܟ̈ܐ ܕܝܗܝ، ܕܪܝ ܗܘܘ ܠܗ، ܡܟܣܝ ܗܘܘ ܠܗ ܬܕܠܐ ܚܪܘܐ ܦܓܪܐ ܕܝܗ. ܐܦ ܒܒܠܝ̈ܐ ܘܐܫܘܪ̈ܝܐ ܟܡܐ ܦܠܚܝ ܠܗ ܓܘ ܒܢܝܬܐ ܕܒܬ̈ܐ، ܡܟܣܝ ܗܘܘ ܩܪܫܬܐ ܕܒܝܬܐ ܐܘ ܓܘܕܢܐ ܕܒܝܬܐ ܬܕܠܐ ܡܥܒܪ ܗܘܐ ܡܛܪܐ. ܘܐܝܕܐ ܝܠܗ ܐܦ ܗܢܕܘܝ̈ܐ، ܐܝܕܐ ܠܐܟܐ ܩܕܡܝܐ، ܡܨܪ̈ܝܐ ܟܡܐ ܦܠܚܝ ܠܗ، ܠܐ ܡܦܠܚ ܠܗ، ܘܐܝܬ ܐܦ ܒܒܠܝ̈ܐ ܘܐܫܘܪ̈ܝܐ ܠܐ ܡܦܠܚ ܠܗ، ܘܐܝܬ ܗܢܕܘܝ̈ܐ ܣܡܘܩ̈ܐ ܟܡܐ ܦܠܚܝ ܠܗ، ܗܡܢܝ ܘܫܟܝܢ̈ܐ ܕܡܝܢܡܪ ܓܘ ܐܣܝܐ. ܐܢܐ ܐܡܘܬ̈ܐ ܥܬܝܩ̈ܐ ܟܡ ܡܦܠܚܝ ܠܗ. ܕܐܟܝ ܫܩܠܢ ܓܘ ܚܕ ܡܝܕܥܬܐ ܡܢܗ، ܝܕܘܥܐ ܚܠܦ ܠܗܝ ܫܪܫܐ ܘܬܪܨܐ ܕܢܦܛܐ. ܟܠ ܚܕ ܒܐܡܪܐ ܚܕ ܬܐܘܪܝܐ، ܦܪܘܛ ܬܐܘܪܝܐ ܕܐܟܝ ܬܪܨ ܠܗ ܢܦܛܐ. ܚܕܟܡܐ ܡܢܗ ܟܡܐ ܕܝܪܐ ܫܪܫܐ ܗܕܡܝܐ، ܘܚܕܟܡܐ ܐܚܪܢܐ ܫܪܫܐ ܠܐ ܗܕܡܝܐ. ܐܠܐ ܪܥܝܢܐ ܒܘܫ ܦܪܝܣܐ ܕܐܡܪܢ ܐܘܠܐ ܝܠܗ ܦܝܫܢܐ ܕܝܥܝܬܐ ܘܚܝܘܬܐ. ܕܐܟܝ ܐܡܪܢ ܕܐܟܝ ܕܣܦܣ ܠܗܝ ܐܘ ܦܝܫ ܠܗܝ ܚܘܦܪܐ ܘܒܪܐ ܠܗ ܐܠܗ ܚܠܘܨܝܐ ܘܚܡܝܡܘܬܐ ܚܝܠܢܬܐ، ܡܫܘܚܠܦ ܠܗܝ ܗܘܠܐ ܕܝܗܝ، ܟܡ ܫܚܠܦܝ ܠܗ، ܦܝܫ ܠܗ ܡܫܘܚܠܦ ܐܢ ܗܘܠܐ ܠܡܪܟܒܐ ܗܝܕܪܘܟܪܒܘܢܝܐ. ܒܥܒܕܘܬܐ ܕܐܕܫ̈ܐ ܥܬܝܩ̈ܐ ܡܢ ܒܟܬܝܪܝܐ، ܒܟܬܝܪܝܐ ܬܐ ܕܚܠ ܓܘܗ، ܠܐ ܦܘܚܝܐ، بكتيريا لا هوائية. ܫܘܚܠܦ ܠܗܝ ܗܘܠܐ ܗܕܡܝܐ ܠܗܘܠܐ ܫܟܠܝܐ ܕܬܪܨ ܡܢ ܢܦܛܐ ܘܗܘܦܐ. ܝܥܢܝ ܐܢ ܗܘܠܐ ܗܕܡܝܐ ܕܐܡܪܢ ܕܝܥܝܬܐ ܘܚܝܘܬܐ، ܟܡ ܫܚܠܦ، ܒܟܬܝܪܝܐ ܠܐ ܦܘܚܝܐ ܟܡ ܫܚܠܦ ܠܗ، ܦܝܫ ܠܗ ܠܗܘܠܐ ܫܟܠܝܐ ܕܬܪܨ ܡܢ ܢܦܛܐ ܘܗܘܦܐ وغازات. ܗܠܒܬ ܐܝܬ ܒܗܘܐ ܥܒܕ̈ܐ ܐܚܪ̈ܢܐ ܠܐ ܝܕܝܥܐ ܥܘܕܪܢܐ ܥܠ ܬܪܨܐ ܕܢܦܛܐ. ܠܐ ܝܠܗ ܒܣ ܐܢܐ ܕܐܡܪܢ ܒܟܬܝܪܝܐ ܘܚܠܘܨܝܐ ܘܚܡܝܡܘܬܐ، ܐܠܐ ܐܝܬ ܥܒܕ̈ܐ ܐܚܪ̈ܢܐ ܗܡ ܐܢܝ ܡܥܕܪܢܐ ܓܘ ܬܪܨܐ ܕܢܦܛܐ ܒܐܘܪܚܐ ܒܝܬܐ ܬܪܨ ܠܗܝ ܗܘܦܐ ܟܝܢܝܐ، الغاز الطبيعي. ܐܝܐ ܥܡܠܝܬܐ ܟܠܗ ܘܐܝܐ ܣܘܥܪܢܘܬܐ ܟܡܐ ܝܠܗ ܡܘܡܓܠܬܐ؟ ܥܡܠܝܬܐ ܕܫܚܠܦܬܐ ܕܗܘܠܐ ܕܟܝܪ̈ܐ ܠܢܦܛܐ ܡܘܓܪܫ ܠܗ ܡܬܚܐ ܝܪܝܟܐ ܡܢ ܙܒܢܐ. ܠܐ ܝܠܗ ܒܚܕ ܠܝܠܐ ܘܚܕ ܝܘܡܐ ܘܚܕ ܫܢܬܐ ܘ10 ܫܢ̈ܐ، ܐܠܐ ܡܘܓܪܫ ܠܗ ܪܒܐ ܙܒܢܐ ܝܪܝܟܐ. ܘܢܝܚܐ ܢܝܚܐ ܒܪܐ ܠܗ ܒܢܝܚܘܬܐ، ܗܠ ܐܝܓܗ ܕܫܘܚܠܦ ܠܗ ܒܪܐ ܠܗ ܢܦܛܐ. ܫܪܛܐ ܝܠܗ ܓܘ ܬܪܨܐ ܕܢܦܛܐ ܗܘܝܬܐ ܕܫܘܥܐ ܪܓܠܝܐ ܚܙܝܐ. ܫܪܛܐ ܓܘ ܬܪܨܬܐ ܕܢܦܛܐ ܗܘܐ ܓܘ ܦܢܝܬܐ ܕܫܘܥܐ ܪܓܠܝܐ ܚܙܝܐ. ܬܡܘ ܐܢܐ ܐܠܐ ܪܓܠܝܐ ܚܙܝܐ؟ ܡܣܒܒ ܝܠܗ ܚܒܝܫܐ ܒܝܢ ܬܪܝ ܛܒܩ̈ܐ ܡܢ ܫܘܥܐ ܠܐ ܚܙܝܐ. ܓܘ ܕܐܢܐ ܛܒܩ̈ܐ ܫܘܥܐ ܪܓܠܝܐ ܚܙܝܐ ܦܐܫ ܚܨܝܪܐ ܐܘ ܦܐܫ ܡܚܨܪܐ ܢܦܛܐ ܘܣܡܝܪܐ ܚܙܝܢܐ ܬܡܐ ܠܥܠ ܘܠܬܚܬ. ܦܝܫܝ ܩܪܝܐ ܦܢܝܬܐ ܕܟܦܫܬܐ ܕܢܦܛܐ، ܐܢ ܦܢܝܬܐ ܕܟܦܫܝ ܢܦܛܐ ܓܘܗ ܓܘ ܕܐܢܝ ܫܘܥܐ ܥܒ ܕܪܥܐ ܦܝܫܝ ܩܪܝܐ ܫܡܐ ܫܘܦܦ̈ܐ ܕܢܦܛܐ، مكامن النفط. ܘܕܐܟܝ ܦܠܛ ܚܕ ܚܕ ܓܗܐ ܠܪܫ ܕܐܪܥܐ؟ ܥܒܕܘܬܐ ܕܦܘܪܫܢܐ ܕܚܠܘܨܝܐ، ܒܪ ضغط ܚܠܘܨܝܐ ܙܥܦ ܠܙܝܥܬܐ ܘܓܠܘܬܐ ܡܢ ܓܘ ܚܙܝܐ ܕܫܘܥܐ ܠܛܒܩ̈ܐ ܐܚܪ̈ܢܐ ܪܚܩܐ ܡܢ ܫܘܦܐ ܘܬܪܨ ܠܗ ܓܘܗ. ܘܗܕܟ ܟܐ ܐܙܠ ܒܐܘܪܚܐ ܕܫܘܚܠܦܐ ܕܚܠܘܨܝܐ ܕܒܪܐ ܠܐܢܐ ܛܒܩ̈ܐ ܕܟܐܦܐ، ܟܐ ܐܙܠ ܡܫܘܦܐ ܠܐܚܪܢܐ. ܡܐ ܝܠܗ ܐܢܢܩܝܘܬܐ ܕܢܦܛܐ؟ ܟܠܢ ܝܕܥܚ ܡܐ ܝܠܗ ܐܢܢܩܝܘܬܐ ܕܢܦܛܐ ܪܒܐ ܛܒܐ، ܡܣܒܒ ܕܝܠܗ ܚܕ ܬܓܪܬܐ ܐܣܬܪܬܝܓܝܬܐ ܐܢܢܩܝܬܐ ܓܘ ܬܒܝܠ. ܚܕ سلعة استراتيجية ܓܘܪܬܐ، ܘܥܒܪ ܓܘ ܨܢܥܬܐ ܘܓܘ ܘܡܫܚܢܬܐ ܘܟܘ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܐܟܝ ܫܩܠܚ ܠܗ. ܡܢܕܝ ܩܕܡܝܐ، ܐܢܢܩܝܬܐ ܕܝܗ ܝܠܗ ܡܒܘܥܐ ܐܣܝܐ ܕܬܘܚܡܐ، مصدر رئيسي للطاقة. ܕܬܪܝ، ܥܒܪ ܐܟܘܠܐ ܩܕܡܝܐ ܓܘ ܪܒܐ ܡܨܢܘܥܝܬ̈ܐ ܟܝܡܝܝ̈ܐ ܘܦܬܪܘܟܝܡܝܝ̈ܐ ܦܪ̈ܝܫܐ. ܥܒܪ ܓܘ ܨܢܥܬܐ. ܕܬܠܬܐ، ܥܒܪܬܐ ܓܘ ܨܢܘܥܝܬ̈ܐ ܬܘܪܣܝܐ، ܒܚܫܒܢܬܐ ܡܒܘܥܐ ܕܦܪܘܬܝܢ. ܚܕ ܚܕ ܓܗ̈ܐ ܡܦܠܚܝ ܚܕܟܡܐ ܨܢܘܥܝܬ̈ܐ ܕܡܐܟܘܠܬܐ، ܕܐܘ ܬܘܪܣܝܐ ܡܦܠܚܝ ܠܗ ܓܘ ܨܢܘܥܝܬ̈ܐ ܕܝܗ، ܣܒܒ ܕܝܠܗ ܒܐܡܪܐ ܚܕ ܡܒܘܥܐ ܕܦܪܘܬܝܢ. ܘܢܦܛܐ ܝܠܗ ܚܕ ܡܒܘܥܐ ܡܢ ܡܒܘܥ̈ܐ ܕܬܘܚܡܐ. ܘܡܢܕܝ ܐܚܪܢܐ، ܐܢܐ ܕܝܗܘܐ ܗܠ ܐܟܐ ܬܠܬܐ ܢܘܩܙ̈ܐ ܐܢܢܩܝ̈ܐ، ܬܠܬܐ ܢܘܩܙ̈ܐ ܡܐ ܝܠܗ ܐܢܢܩܝܬܐ ܕܢܦܛܐ. ܐܝܬ ܓܪܒܝܬܐ ܡܫܚܬܐ ܡܬܚܠܦܢܐ ܐܠܗ ܐܝܬ ܠܗ ܐܢܢܩܝܘܬܐ ܘܫܘܦܐ ܕܝܠܢܝܐ. ܗܠ ܗܫܐ، ܗܠ ܐܕܝܘܡ ܝܘܡܐ ܡܓܪܒܐ ܝܠܗ ܝܕܘܥܐ ܩܕ ܚܕܪܝ ܩܕ ܡܫܚܝ ܚܕ ܡܢܕܝ ܐܚܪܢܐ، ܚܕ ܡܒܘܥܐ ܐܚܪܢܐ ܕܬܘܚܡܐ، ܡܬܚܠܦܢܐ ܠܢܦܛܐ ܘܠܐ ܒܙܕܥܐ ܕܠܐ ܦܪܩ ܩܕ ܠܐ ܚܠܨ، ܐܠܐ ܗܪ ܦܐܫ ܚܫܝܒܐ ܢܦܛܐ، ܝܠܗ ܐܝܬ ܠܗ ܐܢܢܩܝܘܬܐ ܓܘܪܬܐ ܘܫܘܦܐ ܕܝܠܢܝܐ ܕܝܗ. ܕܝܠܝܬ̈ܐ ܕܢܦܛܐ، ܡܐ ܝܠܗ صفات ܕܝܠܝܬ̈ܐ ܕܝܗ. ܡܢܕܝ ܩܕܡܝܐ، ܦܫܝܛܘܬܐ ܕܡܦܠܛܬܐ ܘܫܢܝܬܐ ܘܕܩܝܬܐ ܘܦܫܝܛܘܬܐ ܕܩܦܙܬܐ. ܟܠ ܣܢܝܬܐ ܡܨܝ ܡܦܠܛܝ ܠܗ ܝܥܢܝ. ܒܥܝܐ ܝܠܗ ܕܘܙ ܥܕܢܐ ܘܙܘܙ̈ܐ ܪܫܡܐ ܠܗ ܓܘܪܐ. ܣܢܝ ܒܥܝܬ ܡܦܠܘܛܐ ܘܡܫܢܝܬܐ ܒܐܘܪ̈ܚܬܐ ܡܫܚܠܦ̈ܐ، ܘܡܕܟܝܬܐ ܡܨܦܝܬܐ ܘܦܫܝܛܘܬܐ ܕܩܦܙܬܐ ܚܙܢ ܕܝܗ. ܡܢܕܝ ܬܪܝ، ܫܘܝܘܬܐ ܚܡܝܡܘܬܢܝܬܐ ܥܠܝܬܐ ܦܘܚܡܐ ܡܒܘܥ̈ܐ ܐܚܪ̈ܢܐ، ܝܥܢܝ ܪܒܐ ܫܚܝܢܐ ܝܠܗ ܟܘ ܡܠܗܝܬܐ، ܐܢ ܥܒܕܚ ܠܗ ܦܘܚܡܐ مقارنة ܟܘ ܡܒܘܥ̈ܐ ܐܚܪ̈ܢܐ ܕܬܘܚܡܐ. ܗܘ ܝܗܒܠ ܬܘܚܡܐ ܚܡܝܡܘܬܢܝܐ ܥܠܝܐ ܡܕܝܗܒܠ ܠܗ ܫܟܪܐ ܠܝܘܩܪܐ ܝܬܐ. ܐܢ ܥܒܕ ܦܘܚܡܐ ܡܢ ܫܟܪܐ ܒܘܫ ܢܦܛܐ ܒܘܫ ܚܡܝܡܐ ܝܠܗ. ܕܬܠܬܐ، ܕܝܠܝܬܐ ܕܬܠܬܐ، ܡܨܝܢܘܬܐ ܕܦܠܚܬܐ ܒܡܕܟܝܬܐ ܠܡܪܟܒ̈ܐ ܡܫܚܠܦ̈ܐ ܡܪܝ ܝܘܬܪܢ ܣܓܝ ܐܝܟ ܒܢܙܝܢ، ܢܦܛܐ، ܚܘܪܐ، ܙܝܬܐ ܕܡܫܚܘܬܐ ܘܐܚܪ̈ܢܐ. ܝܥܢܝ ܒܬܪ ܕܟܝܬܐ ܡܦܠܛܝ ܪܒܐ ܡܢܕܝܢ̈ܐ ܡܢܗ، ܡܝܬܪܢ ܒܪܢܫܐ ܡܢܝܗܝ. ܒܢܙܝܢ، ܢܦܛܐ، ܚܘܪܐ، ܘܙܝܬܐ ܕܡܫܚܘܬܐ ܘܐܚܪ̈ܢܐ. ܐܢܐ ܝܗܘܐ ܕܝܠܝܬ̈ܐ ܕܢܦܛܐ. ܐܠܐ ܥܒܪܬܐ ܓܘ ܐܟܘܠܐ ܟܬܐ ܓܘ ܪܒܐ ܡܨܢܥܝܬ̈ܐ ܟܝܡܝܝ̈ܐ ܘܦܬܪܘܟܝܡܝܝ̈ܐ، ܐܝܒܢ ܕܦܬܢܚ ܠܗ ܚܕܟܡܐ ܡܢܝܗܝ ܠܐܟܐ. ܕܐܟܝ ܕܝܥܒܪ ܗܘܠܐ ܟܬܐ، مادة خام، ܓܘ ܬܪܨܬܐ ܕܪܒܐ ܨܢܥܝܬ̈ܐ ܟܝܡܝܝ̈ܐ ܘܦܬܪܘܟܝܡܝܝ̈ܐ. ܐܝܟ ܙܝܬܐ ܕܡܫܚܘܬܐ، ܦܐܫ ܡܚܙܘܢܐ ܡܪܐ ܚܕ ܡܢܕܝ، ܪܒܐ ܡܕ ܡܩܪܘܒܐ ܠܗ ܢܦܛܐ ܒܪܢܫܘܬܐ ܝܠܗ ܐܘܐ ܙܝܬܐ ܕܡܫܚܘܬܐ. ܝܥܢܝ ܚܕ ܡܢܕܝ ܓܘܪܐ ܡܩܪܘܒܐ ܠܗ ܐܘܐ ܢܦܛܐ. ܡܢܕܝ ܐܚܪܢܐ ܥܒܪ ܓܘ ܨܢܥܬܐ ܕܣܡܝܕܐ، ܬܐ ܐܪܥܬܐ ܕܙܪܘܬܐ، ܘܥܩܪܐ ܫܝܬܢܝܐ، ܕܪܡܢܢ̈ܐ، ܘܡܪܝܩܢܝܬܐ، ܝܠܗ منظفات ܨܢܥܬܢܝܐ، ܘܗܘܠܐ ܕܫܦܪܢܬܐ، مواد التجميل، ܘܬܢ ܨܒܥ̈ܐ، ܘܪܩܐ، ܘܣܩܘܪ̈ܐ، ܘܡܛܬܐ ܨܢܥܬܢܝܐ، ܘܡܒܘܕܢ̈ܐ ܕܪܚܫܐ، ܝܠܗ مبيدات حشرية، ܘܡܦܩܥܝܬܐ، ܝܠܗ ܐܢ المفرقعات، ألعاب نارية ܘܐܚܪ̈ܢܐ. ܐܢܐ ܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܦܝܫܝ ܡܦܘܠܛܐ ܡܢ ܢܦܛܐ ܒܬܪ ܕܟܝܬܐ. ܝܥܢܝ ܪܒܐ ܡܢܕܝܢ̈ܐ ܟܡ ܝܗܒܠ ܠܢ ܢܦܛܐ. ܘܫܪܟܐ ܡܨܢܥܝܬ̈ܐ ܐܚܪ̈ܢܐ. ܘܦܝܫ ܠܗ ܡܬܘܪܣܐ ܗܘܠܐ ܬܘܪܣܝܐ ܬܟܠܝ ܐܣܝܬ ܥܠ ܢܦܛܐ ܘܐܗܐ ܦܠܛܬܐ ܕܗܘܠܐ ܦܪܘܬܝܢܝܐ ܡܢ ܚܕܟܡܐ ܚܫܠܝܬ̈ܐ. ܡܢ ܚܕܟܡܐ ܚܫܠܝܬ̈ܐ ܦܠܛ ܠܗ ܚܕܟܡܐ ܦܪܘܬܝܢ. ܕܐܟܝ ܕܐܡܝܪ ܗܘܐ ܠܢ ܒܫܘܪܝܐ ܕܟܪܝ، ܐܢܢܩܝܬܐ ܕܝܗ ܪܒܐ ܓܘܪܬܐ. ܝܘܡܐ ܬܝܡܐ ܒܘܫ ܝܠܗ ܒܙܝܕܐ ܐܢܢܩܝܬܐ ܕܝܗ. ܡܢ ܗܕܟ ܙܝܕܬܐ ܕܐܢܢܩܝܘܬܐ ܒܚܡܝܬܐ ܕܢܦܛܐ ܘܛܘܪܢܬܐ ܕܝܗ ܡܥܒܕ ܠܗ ܠܙܝܕܬܐ ܕܡܘܒܕܬܐ ܥܠܝܐ ܠܙܝܕܬܐ ܕܡܘܒܕܬܐ ܕܡܒܘܥ̈ܐ ܐܚܪ̈ܢܐ ܕܬܘܚܡܐ. ܝܥܢܝ ܐܝܬ ܡܒܘܥ̈ܐ ܐܚܪ̈ܢܐ ܝܥܒܕ ܒܪܢܫܐ ܡܘܒܕܬܐ. ܐܠܐ ܢܦܛܐ ܒܘܫ ܝܠܗ ܙܝܕܐ ܐܢܢܩܝܘܬܐ ܓܘ ܡܘܒܕܬܐ، ܐܢܢܩܝܘܬܐ ܕܝܗ. ܩܐ ܛܘܦܣܐ، ܫܟܪܐ ܡܫܘܬܦܐ ܒܫܢܬܐ ܕ1929، ܐܝܟ 79 ܓܘ 100 ܡܢ ܟܘܢܫܐ ܕܬܘܚܡܐ ܡܘܒܕܐ ܒܬܒܝܠ. ܡܢ ܡܒܘܥܐ ܕܬܘܚܡܐ ܬܒܝܠ، 79 ܗܘܐ ܫܟܪܐ، ܥܒܪ ܗܘܐ ܓܘ ܬܓܪܘܬܐ ܬܒܝܠܝܬܐ ܘܡܘܒܕܬܐ ܬܒܝܠܝܬܐ. ܐܠܐ ܢܦܛܐ ܕܗܘ ܙܒܢܐ ܠܐ ܡܫܘܬܦ ܗܘܐ ܐܠܐ 16 ܓܘ 100. 16 ܓܘ 100. ܝܥܢܝ ܚܕܟܡܐ ܝܘܬܪ ܒܨܘܪܬܐ ܗܘܐ. ܒܫܢܬܐ ܕ1970 ܫܘܬܦ ܠܗ ܢܦܬܐ ܒܐܟ 45 ܓܘ 100، ܩܘܪܒܐ ܕܡܚܦܠܓܐ ܡܒܘܥܐ ܕܬܘܚܦܐ ܕܟܘ ܬܒܝܠ. ܐܠܐ ܒܨܪ ܠܗ ܫܘܬܦܬܐ ܕܫܚܪܐ ܓܘܗ ܝܠܗ 30 ܓܘ 100، ܨܠܐ ܠܗ 30 ܓܘ 100. ܐܠܐ ܒܫܢܬܐ ܕ94 ܣܗܡܐ ܕܢܦܬܐ ܡܢ ܡܘܒܕܬܐ ܕܬܘܚܦܐ ܬܒܝܠܝܐ ܝܗܘܐ 50 ܓܘ 100. 50، ܠܐ 5، ܝܠܗ 50 ܓܘ 100. ܝܥܢܝ ܣܩܠܗ ܡܘܒܕܬܐ ܕܝܗ، ܟܡܝܘܬܐ ܕܝܗ ܡܢ ܡܘܒܕܬܐ ܕܬܘܚܦܐ ܬܒܝܠܝܐ، استهلاك الطاقة العالمي، ܙܝܕ ܠܗ ܡܛܐ ܠܗ ܠ50 ܓܘ 100 ܡܢ ܡܒܘܥ̈ܐ ܕܬܘܚܦܐ ܐܚܪ̈ܢܐ. ܚܙܚ ܡܥܒܕܢܘܬܐ ܕܢܦܬܐ ܓܘ ܐܘܚܕܢܘ̈ܬܐ ܡܦܪܝܢ̈ܐ ܡܘܒܕܢ̈ܐ ܡܐ ܝܠܗ، دول منتجة ومستهلكة ܡܐ ܝܠܗ. ܐܝܬܢ ܬܠܬܐ ܓܒܢ̈ܐ، ܒܫܩܠܐ ܓܒܐ ܩܕܡܝܐ ܓܒܐ ܣܝܣܝܐ. ܢܦܬܐ ܡܥܒܘܕ ܠܗ ܚܕ ܟܘܬܫܐ ܬܒܝܠܝܐ ܒܝܢ ܐܘܚܕܢܘ̈ܬܐ ܪܫܡܠܝ̈ܐ ܓܘܪ̈ܐ، ܡܛܠ ܡܦܪܝܬܐ ܕܣܢܝܩܘ̈ܬܝܗܝ ܡܢ ܢܦܬܐ. ܝܥܢܝ ܐܢܐ ܐܘܚܕܢܘ̈ܬܐ ܕܪܫܡܠܝ̈ܐ ܓܘܪ̈ܐ، ܘܕܝܠܗ ܐܘܚܕܢܘ̈ܬܐ ܨܢܥܬܢܝ̈ܐ، ܒܪܐ ܠܗ ܚܕ ܟܘܬܫܐ، ܒܥܝ ܫܩܠܝ ܠܗ ܐܢܐ ܦܢܝ̈ܬܐ ܕܝܬ ܓܘܗ ܡܦܪܝܢܘܬܐ ܕܢܦܬܐ، ܕܝܬ ܢܦܬܐ ܓܘܗ، ܒܪܐ ܠܗ ܚܕ ܟܘܬܫܐ ܒܝܢܬ ܫܠܛܢܝ ܬܕ ܫܩܠܝ ܠܗ ܐܢܐ ܐܪ̈ܥܬܐ ܐܘ ܥܒܕܝ ܠܗ ܫܥܡܪܐ، استعمار. ܒܣܒܒ ܣܢܝܩܘܬܝܗܝ ܡܢ ܢܦܬܐ ܘܐܡܝܢܘܬܐ ܕܫܦܟܬܐ ܠܐܪ̈ܥܬܝܗܝ. ܝܥܢܝ ܠܐ ܒܪܝ ܗܪ ܓܪܓ ܕܗܘܐ ܒܐܬܝܐ ܢܦܬܐ ܬܕ ܐܢܐ ܐܘܚܕܢܘ̈ܬܐ ܒܛܝܡܐ ܒܨܘܪܐ. ܟܡܐ ܕܗܘܐ ܐܢܝ ܡܫܘܠܛܢܐ ܠܐܢܐ ܦܢܝ̈ܬܐ ܕܢܦܬܐ، ܗܠܒܬ ܒܬ ܐܬܐ ܛܠܝܗܝ ܒܛܝܡܐ ܒܨܘܪܐ ܕܐܟܝ ܕܒܥܝ ܐܢܝ. ܐܠܐ ܐܢ ܦܠܛ ܠܗ ܡܚܘ ܐܝܕܝܗܝ، ܒܬ ܦܐܫ ܡܙܒܢܐ ܛܠܝܗܝ ܒܠܟܐ ܒܛܝܡܐ ܕܠܐ ܒܣܡ ܠܗ ܐܢܝ. ܥܠܬܐ ܕܐܗܐ ܬܡܐ، ܠܐܢܢܩܝܘܬܐ ܕܐܗܐ ܗܘܠܗ ܣܬܪܬܝܓܝܐ ܓܘ ܨܢܥܬܐ ܘܨܒܘܬܐ ܓܝܣܝܐ. ܓܘ ܨܢܥܬܐ ܘܨܒܘܬܐ ܓܝܣܝܐ، ܝܥܢܝ من ناحية العسكرية. ܗܕܟ ܙܐ ܐܦܠܗ ܐܘ ܟܘܬܫܐ ܠܐܘܚܕܢܘ̈ܬܐ ܕܚܐܪ̈ܐ ܠܬܪܨܐ ܕܟܪܬܠ ܬܒܝܠܝܐ، ܟܐܡܪܝ ܠܗ ܝܥܢܝ ܚܕ ܟܢܘܫܝܐ ܒܝܢܬܝܗܝ، ܫܠܛܢ ܥܠ ܢܦܬܐ ܠܝܘܬܪܢܐ ܕܟܠܝܗܝ ܓܒܢ̈ܐ ܟܬܫܢ̈ܐ ܘܠܗܢܝܢܐ ܕܐܘܚܕܢܘ̈ܬܐ ܕܝܗܝ. ܐܢܝ ܥܒܕ ܠܗ ܐܘܐ ܚܕ ܟܢܘܫܝܐ ܒܝܢܬܝܗܝ ܟܐ ܐܡܪܝ ܫܡܗ ܟܪܬܠ، ܬܕ ܦܠܝ ܠܗ ܢܦܬܐ ܒܝܢܬܝܗܝ، ܥܒܕܝ ܟܠܗ ܝܘܬܪܢܐ ܡܢܗ، ܘمصالح ܕܝܗ ܗܢܝܢܐ، ܕܟܠܗ ܐܢܐ ܕܝܠܗܝ ܢܦܝܠܐ ܠܚܕܕܐ. ܕܫܩܠܝ ܐܢܐ ܫܘܬܦܝ̈ܬܐ ܗܝܝܘܬܝܗܝ ܥܕܪܘܢܐ ܒܚܝܠܐ ܡܠܝܐ ܘܣܝܣܝܐ. شركات ܕܝܗ، ܫܘܬܦܝ̈ܬܐ ܕܝܗ ܕܦܠܚܝ ܓܘܝܗܝ، ܐܝܬܠܗ ܚܕ ܚܝܠܐ ܡܠܝܐ ܘܣܝܣܝܐ. ܝܥܢܝ ܐܢܝ ܟܡ ܫܠܛܢܝ ܠܐܢܐ ܫܘܬܦܝ̈ܬܐ، ܡܣܒܒ ܐܝܬܠܗ ܚܕ ܫܘܠܛܢܘܬܐ ܡܠܝܐ ܘܣܝܣܝܐ، ܒܚܝܠܐ ܕܐܢܐ ܙܘܙ̈ܐ ܘܣܝܣܐ. ܒܪܝܛܢܝܐ ܟܒܫ ܠܗ ܩܢܛܪܘܢ ܫܠܛܢܬܐ، ܘܫܩܠ ܠܗ ܩܢܛܪܘܢ ܫܠܛܢܬܐ ܥܠ ܡܒܘܥܐ ܕܢܦܛܐ ܒܬܒܝܠ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ، ܒܬܪ ܩܪܒܐ ܬܒܝܠܝܐ ܬܪܝܢܐ، ܐܝ ܟܡ ܫܩܠܐ ܠܗ ܚܕ ܫܘܦܐ ܓܘܪܐ، ܝܥܢܝ ܡܫܠܛܢܐ ܠܦܢܝܬܐ ܕܢܦܛܐ. ܒܬܪ ܐܗܐ ܩܪܒܐ ܫܘܠܛܢܐ ܐܘܚܕܢ̈ܐ ܡܚܝܕ̈ܐ ܥܠ ܐܢܝ ܡܒܘܥ̈ܐ، ܟܡ ܫܩܠܐ ܠܗ ܫܘܦܐ ܕܒܪܝܛܢܝܐ. ܒܝܬ ܫܘܬܦܝܬܐ ܕܐܟܝ ܟܡ ܫܩܠܐ ܠܗ؟ ܟܠ ܫܘܬܦܝܬܐ ܕܝܗ، شركات ܕܝܗ، احتكارية، ܫܘܬܦܝܬܐ ܫܘܚܡܠܝܐ، ܥܪܨ ܠܗ ܐܘܚܕܢܘܬܐ ܡܦܪܝܢ̈ܐ ܠܚܠܨܝ ܚܝܠܢ̈ܐ. ܐܢܝ ܐܘܚܕܢܘܬܐ، ܐܡܪܚ ܒܣܪܢܝܐ، ܕܝܬ ܓܘܗ ܒܘܫ ܪܒܐ ܢܦܛܐ، ܒܪܐ ܠܗ ܐܠܝܗܝ ܚܕ ܚܠܨܝܐ ܡܢ ܓܒ ܐܘܚܕܢ̈ܐ ܡܚܝܕ̈ܐ ܘܐܢܝ ܐܘܚܕܢܘܬܐ ܪܫܡܠܝܐ، ܒܢܝܫܐ ܕܡܫܠܡܬܝܗܝ ܫܒܩܬܝܗܝ ܦܪܬܠܝ ܒܡܙܠܐ ܣܝܣܝܐ ܘܩܢܘܡܝܐ. ܝܥܢܝ ܒܣ ܒܥܝ ܒܣ ܬܬܘܝ ܚܘܬ ܕܐܝܕܝܗܝ، ܦܠܚܝ ܒܟܝܦܝܗܝ ܐܢܝ ܐܘܚܕܢܘܬܐ، ܡܦܠܚܝ ܠܗ ܕܐܟܝ ܒܥܝ ܐܢܝ، ܠܗܠܝܢܐ ܕܝܗܝ. ܘܩܘܒܠ ܠܗ ܪܒܐ ܡܢ ܕܐܢܝ ܐܘܚܕܢܘܬܐ ܥܣܩܘܬܐ ܒܚܘܪܪܐ ܘܫܠܝܛܐ ܘܬܒܝܬܐ. ܪܒܐ ܡܢ ܐܬܪ̈ܘܬܐ ܠܐ ܡܨܝ ܗܘܘ ܕܫܩܠܝ ܗܘܘ ܚܘܪܪܐ ܕܝܗܝ، ܡܣܒܒ ܣܝܣܘܬܐ ܕܐܢܝ ܐܬܪ̈ܘܬܐ ܫܥܡܪ̈ܝܐ ܓܘܪ̈ܐ. ܐܘܐ ܡܢ ܓܒܐ ܣܝܣܝܐ. ܡܢ ܓܒܐ ܟܢܘܫܝܝܐ، ܡܐ ܝܠܗ ܐܢܢܩܝܘܬܐ ܕܢܦܛܐ؟ ܢܦܛܐ ܡܥܒܕ ܠܗ ܩܘܠܒܐ ܓܘ ܚܝܘܬܐ ܕܐܘܚܕܢܘܬܐ ܡܦܪܝܢ̈ܐ. ܩܠܒ ܠܗ ܚܝܘܬܐ ܕܝܗܝ. ܫܚܠܦ ܠܗ ܒܪܝܐ، ܕܓܠܐ ܠܗ ܓܘܗ ܦܢܝܬܐ ܕܫܟܢܬܐ ܚܕܬܐ. ܟܡ ܥܒܕܝ ܠܗ ܡܢ ܕܘܟܢ̈ܐ ܒܪܝܐ ܟܘ ܕܠܐ ܬܘܐ ܟܘ ܚܕ، ܟܘ ܒܪܢܫܐ ܚܝܐ ܓܘܗ، ܟܡ ܥܒܕܝ ܠܗ ܦܢܝܬܐ ܡܚ ܡܫܟܢܝܬܐ، ܡܚ مناطق سكنية ܚܕܬܐ. ܘܫܘܚܠܦ ܠܗ ܚܝܘܬܐ ܕܒܕܘܝܐ ܠܚܝܘܬܐ ܕܫܠܝܘܬܐ، ܟܡ ܥܒܕ ܠܗ ܫܠܝܐ. ܡܥܒܪ ܠܗ ܫܒܝܠܐ ܕܢܝܚܘܬܐ ܘܚܙܘܐ ܕܚܝܘܬܐ ܕܪܝܬܐ، حياة العصرية. ܐܢܐ ܟܠܝܗܝ ܐܝܟ ܛܘܦܣܐ ܕܐܡܪܚ ܛܘܦܣܐ ܕܢܦܛܐ ܕܠܝܒܝܐ، ܣܒܒ ܡܘܓܪܡ ܕܝܠܗ برية. ܒܣ ܢܦܛܐ ܕܝܠܗ ܦܠܝܛܐ ܓܘܗ ܟܐ ܒܪܐ ܕܝܗ ܘܟܐ ܡܫܚܠܦ ܠܗ، ܥܒܕ ܠܗ ܐܢܫ̈ܐ ܒܘܫ ܡܝܬܪܢܝ ܡܢ ܐܘ ܐܬܪܐ ܟܝܢܝܐ. ܐܝܬܢ ܓܒܐ ܩܢܘܡܝܐ، ܡܐ ܝܠܗ ܐܢܢܩܝܘܬܐ ܕܢܦܛܐ، ܡܥܒܕܢܘܬܐ ܕܝܗ. ܦܝܫܠܗ ܢܦܛܐ ܡܒܘܥܐ ܪܫܝܐ ܠܥܠܠܐ ܐܘܡܬܢܝܐ، ܓܘ ܐܘܚܕܢܘ̈ܬܐ ܡܦܪܝܢܐ ܐܠܗ. ܝܥܢܝ ܦܝܫܠܗ ܚܕ مصدر رئيسي للدخل القومي ܕܝܗ، ܠܥܠܠܐ ܐܘܡܬܢܝܐ ܕܝܗ. ܦܪܝܫܐܝܬ ܐܘܚܕܢܘ̈ܬܐ ܕܝܠܗ ܓܘܝܗܝ ܗܘܠܗ ܐܣܝܐ ܠܡܦܩܢܘܬܐ ܕܝܗ. ܚܕܟܡܐ ܐܘܚܕܢܘ̈ܬܐ ܗܪ ܢܦܛܐ ܐܝܬܠܗܝ، ܡܥܠܐ ܕܝܗ، ܥܠܠܐ ܕܝܗ ܐܘܡܬܢܝܐ ܣܒܒ ܡܘܓܪܡ ܝܠܗ ܢܦܛܐ. ܐܝܟ ܕܝܠܗ ܚܕܟܡܐ ܐܬܪ̈ܘܬܐ ܥܪܒܝ̈ܐ ܟܕ ܡܛܝ ܒܚܡܘܬܐ ܡܥܠܢܘܬܐ ܕܢܦܛܐ ܠܝܬܝܪ ܡܢ 95% ܡܢ ܟܘܢܫܐ ܡܥܠܢܘܬܐ ܕܚܕܟܡܐ ܐܬܪ̈ܘܬܐ ܡܐܟ إمارات ܥܪܒܝܬܐ ܡܚܝܕܬܐ ܘسعودية ܘليبيا. ܐܢܐ ܣܗܡܐ ܓܘܪܐ ܡܢ ܡܥܠܢܘܬܐ، ܒܚܡܘܬܐ ܕܡܥܠܢܘܬܐ ܕܢܦܛܐ ܕܝܗܝ، ܐܢܐ ܐܬܪ̈ܘܬܐ، ܪܒܐ ܝܠܗ، ܝܥܢܝ 95%. ܐܢܐ ܝܗܘܐ ܬܠܬܐ ܓܒܢ̈ܐ ܕܢܦܛܐ، ܡܐ ܝܠܗ ܡܥܒܕܢܘܬܐ ܕܢܦܛܐ ܓܘ ܐܬܪ̈ܘܬܐ ܡܦܪܝܢ̈ܐ ܘܡܒܘܕܢ̈ܐ. ܒܬ ܫܩܠܚ ܐܘܚܕܢ̈ܐ ܒܘܫ ܨܗܝ̈ܐ ܕܡܦܪܝܢ̈ܐ ܢܦܛܐ. ܐܝܡܐ ܝܠܗ ܐܘܚܕܢܘ̈ܬܐ ܐܢ ܡܦܪܝ ܢܦܛܐ ܐܕܝܘܡ. ܫܩܠܚ ܩܕܡܝܬܐ Commonwealth، ܐܘܚܕܢܘ̈ܬܐ ܕܝܡܪܝ ܠܗ ܫܠܝܛܐ ܒܝܬܐ، دول مستقلة. ܫܩܠܐ ܐܘ ܐܬܐ ܐܘ ܚܘܝܕܐ ܣܘܒܝܬܝܐ ܒܣܕܪܐ ܬܠܝܬܝܐ ܒܬܪ ܐܬܪܐ ܥܪܒܝܐ ܘܐܘܚܕܢ̈ܐ ܡܚܝܕ̈ܐ. دول مستقلة ܐܬܝܐ ܒܬܪ ܐܘܚܕܢ̈ܐ ܥܪܒܝ̈ܐ ܘܒܬܪ ܐܘܚܕܢ̈ܐ ܡܚܝܕ̈ܐ ܓܘ ܬܦܪܝܬܐ ܕܢܦܛܐ. ܡܢ ܟܪܡܣܝܢܘܬܐ ܕܬܦܪܝܬܐ ܟܙܝܢ ܬܦܪܝܬܐ ܡܢ ܡܠܝܘܢ ܛܢ ܫܢܬܐ ܕ96، ܕܡܛܝܐ 346 ܡܠܝܘܢ ܛܢ، ܦܠܓܝ ܦܢܝܬܐ ܕܬܦܪܝܬܐ ܓܘܗ ܠܐܢܐ ܦܢܝܬ̈ܐ. ܐܢܐ Commonwealth، ܐܢܐ ܦܢܝܬ̈ܐ ܕܝܗ ܝܠܗ ܦܢܝܬ̈ܐ ܕܡܦܪܝܬܐ ܕܢܦܛܐ. ܐܠܦ ܝܠܗ ܐܢܢܩܝܐ ܕܚܩܠܐ ܕܩܛܢܝܘܬܐ ܕܐܕܪܒܝܓܢ، ܕܝܠܗ ܢܦܠܬܐ ܥܠ ܡܪܙܐ ܕܝܡܐ ܕܩܙܘܝܢ ܡܥܪܒܝܐ، ܩܘܪܒܐ ܡܢ ܒܐܟܘ. ܩܘܪܒܐ ܡܢ ܒܐܟܘ. ܦܐܫ ܡܫܘܢܝܐ ܢܦܛܐ ܕܐܗܐ ܦܢܝܬܐ ܒܝܕ ܚܛܐ ܕܐܒܘܒܐ ܠܒܛܘܡ ܕܝܠܗ ܥܠ ܝܡܐ ܟܘܡܐ. ܡܢ ܕܐܝܐ ܦܢܝܬܐ، ܝܡܐ ܕܩܙܘܝܢ ܡܥܪܒܝܐ، ܦܐܫ ܡܫܘܢܝܐ ܢܦܛܐ ܕܝܗ ܥܠ ܝܡܐ، ܠܒܛܘܡ، ܦܢܝܬܐ ܕܒܛܘܡ ܒܝܕ ܐܒܘܒܐ، ܘܐܝܐ ܕܢܦܠܐ ܥܠ ܝܡܐ ܟܘܡܐ. ܡܢ ܕܐܗܐ ܠܡܝܢܐ ܦܐܫ ܡܫܘܢܝܐ ܠܐܘܚܕܢܘ̈ܬܐ ܕܓܪܒܝܐ ܕܝܘܪܘܦ، ܦܐܫ ܡܦܠܛܐ تصدير ܠܓܪܒܝܐ ܕܝܘܪܘܦ. ܐܝܬܢ ܦܢܝܬܐ ܬܪܝܢܬܐ ܝܠܗ ܦܢܝܬܐ ܢܦܠܬܐ ܒܝܢ ܢܗܪܐ ܕܒܘܠܓܐ ܘܛܘܪ̈ܢܐ ܕܐܘܪܠ، ܘܦܝܫܐ ܩܪܝܬܐ ܒܘܠܓܐ ܐܘܪܠ. ܘܦܝܫܐ ܩܪܝܬܐ ܗܡ ܒܫܡܐ ܕܒܐܟܘ ܬܪܝܢܬܐ. ܘܝܠܗ ܡܢ ܐܢܢܩܝܐ ܕܦܢܝܬܐ ܒܪܝܬܐ ܘܚܒܫܐ ܥܪܒ ܟܡܝܘܬܐ ܡܢ ܙܘܗܪܐ ܕܢܦܛܐ ܒܐܘܚܕܢܘܬܐ. ܐܝܬ ܒܗ ܪܒܐ ܙܘܗܪܐ ܓܘܗ. ܦܢܝܬܐ ܬܠܝܬܝܬܐ ܝܠܗ ܕܓܪܒܝܐ ܕܓܙܪܬܐ ܕܣܚܠܝܢ. ܐܗܐ ܐܢܢܩܝܬܐ ܝܠܗ ܩܐ ܨܢܥܝܬ̈ܐ ܘܫܟܝܢ̈ܐ ܓܘ ܦܢܝܬ̈ܐ ܕܡܕܢܚܝܐ ܡܢ ܣܝܒܝܪܝܐ. ܐܢ ܦܢܝܬ̈ܐ ܕܓܘ ܪܘܣܝܐ ܩܘܪܒܐ ܡܢ ܕܘܟܐ ܕܣܝܒܝܪܝܐ ܩܪܪܬܐ. ܡܚܘܐ ܠܗ ܚܘܫܒܢ̈ܐ ܚܕܬ̈ܐ ܙܘܗܪܐ ܦܪܝܐ ܒܐܗܐ ܦܢܝܬܐ ܝܠܗ ܪܒ ܟܡܝܘܬܐ ܣܡܝܪܬܐ ܒܝܒܫܬܐ ܕܐܣܝܐ. ܡܒܝܘܢܐ المخزون ܕܝܗ، احتياطي ܕܝܗ، ܕܝܠܗ ܣܡܝܪܐ ܓܘ ܕܗܝ ܦܢܝܬܐ، ܝܠܗ ܡܢ ܦܢܝܬ̈ܐ ܪܒܐ ܕܟܡܝܘܬܐ ܓܘ ܝܒܫܬܐ ܕܐܣܝܐ، ܒܬܪ ܦܢܝܬܐ ܕܒܪܩܩܐ ܥܪܒܝܐ ܐܬܐ. ܒܬܪ خليج ܥܪܒܝܐ، ܒܪܩܩܐ ܥܪܒܝܐ، ܐܬܐ ܦܢܝܬܐ ܓܘ ܪܘܣܝܐ. ܓܙܪܬܐ ܕܣܚܠܝܢ. ܐܝܬܢ ܦܢܝܬܐ ܐܚܪܬܐ ܕܐܪܒܥܐ، ܓܪܒܝܐ ܘܬܝܡܢܐ ܕܩܘܩܣ، ܗܡ ܐܝܬ ܚܩܠܐ ܦܪܝܫܐ ܓܘ ܦܢܝܬ̈ܐ ܦܪܝܫܐ ܕܝܗ. ܐܘܐ ܝܗܘܐ بالنسبة ܠܐܘܚܕܢܘ̈ܬܐ ܕCommonwealth، ܕܪܘܣܝܐ ܚܘܝܕܝܬܐ. ܐܬܚ ܦܢܝܬܐ ܕܬܪܝ، ܐܘܚܕܢܐ ܕܬܪܝ ܝܠܗ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܬܝܐ ܒܣܕܪܐ ܬܪܝܢܐ ܒܝܢ ܐܘܚܕܢܘ̈ܬܐ ܕܬܒܝܠ ܡܦܪܝܢܐ ܢܦܛܐ ܒܬܪ ܐܬܪܐ ܥܪܒܝܐ. المرتبة الثانية، ܣܕܪܐ ܬܪܝܢܐ، ܐܘܚܕܢ̈ܐ ܡܚܝܕ̈ܐ. ܘܐܘܚܕܢ̈ܐ ܡܚܝܕ̈ܐ ܝܗܘܐ ܒܡܩܕܡܘܬܐ ܕܐܬܪ̈ܘܬܐ ܡܦܪܝܢܐ ܢܦܛܐ ܒܬܪ ܐܬܪܐ ܥܪܒܝܐ ܠܡܬܚܐ ܝܪܝܟܐ ܫܢܬܐ 75. ܬܦܪܝܬܐ ܒܫܢܬܐ 70 ܝܗܘܐ 475 ܡܠܝܘܢ ܛܢ، ܐܠܐ ܟܦܠܗ ܒ96 ܠܐܟ 406 ܨܠܐ ܠܗ ܬܦܪܝܬܐ ܕܢܦܛܐ ܕܝܗ. ܡܢ ܦܢܝܬ̈ܐ ܒܘܫ ܐܢܢܩܝ̈ܐ ܬܦܪܝܬܐ ܕܢܦܛܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܐܢܐ ܝܠܗ. ܡܢܕܝ ܩܕܡܝܐ ܝܠܗ ܚܩܠܐ ܕܛܘܪ̈ܢܐ ܕܐܒܠܫ ܡܕܢܚܝܐ. ܛܘܪ̈ܢܐ ܕܐܒܠܫ ܝܠܗ ܢܦܠܝ ܓܘ ܡܕܢܚܐ ܘܓܪܒܝܐ ܕܡܕܢܚܐ ܕܐܘܚܕܢܐ ܡܚܝܕܐ. ܝܠܗ ܡܢ ܐܢܢܩܝܐ ܕܚܩܪܐ ܕܐܘܚܕܢܐ ܡܚܝܕܐ ܠܐܢ ܦܠܛܝ ܓܘ ܦܢܝܬܐ ܨܢܥܬܢܝܐ، ܐܟܐ ܬܦܪܝܬܐ ܕܢܦܛܐ ܝܠܗ ܩܘܪܒܐ ܕܦܢܝܬܐ ܨܢܥܬܢܝܐ ܕܐܟ ܐܡܪܢ، ܘܢܦܛܐ ܝܥܒܪ ܓܘ ܨܢܥܝܬܐ، ܪܒܐ ܨܢܥܝܬܐ. ܘܚܕ ܐܦܐ ܐܟܐ ܐܝܬ ܠܗ ܐܢܢܩܝܘܬܐ ܕܝܠܗ ܢܦܝܠܐ ܓܘ ܦܢܝܬܐ ܨܢܥܬܢܝܐ ܚܒܝܣܐ، ܕܒܝܬ ܓܘܗ ܫܟܝܢܐ. ܐܠܐ ܐܢܢܩܝܘܬܐ ܕܐܢܝ ܚܩܠ̈ܐ ܒܣܪܐ ܦܚܡܐܝܬ، ܦܝ ܬܦܪܝܬܐ ܓܘܗ ܫܘܪܐ ܠܗ ܒܟܪܐܝܬ. ܐܟܐ ܐܝܒܢ ܕܥܒܕܚ ܠܗ ܡܐܟ تعليل، ܒܐܡܪܚ علل. ܐܢܢܩܝܘܬܐ ܕܚܩܠܐ ܕܛܘܪ̈ܢܐ ܕܒܠܫ ܡܕܢܚܝܐ ܘܓܪܒܝܐ ܡܕܢܚܝܐ ܒܣܪܐ ܦܚܡܐܝܬ. ܦܘܢܝܐ ܣܒܒ ܬܦܪܝܬܐ ܕܝܗ ܓܘܗ ܫܘܪܐ ܠܗ ܒܟܪܐܝܬ. ܡܓܠ ܕܗܝ ܦܝܫܠܗ ܦܠܛܐ ܢܦܛܐ، ܬܦܪܝܬܐ ܕܝܗ. ܘܟܠܗ ܦܝܫܐ ܡܘܒܕܐ ܕܘܟܬܢܐܝܬ. ܟܠ ܢܦܛܐ ܕܝܗ ܠܐ ܝܠܗ ܬܡ ܦܠܛܐ ܐܠܐ ܦܐܫ ܡܘܒܕܐ ܕܘܟܬܢܐܝܬ، محليا. ܦܢܝܬܐ ܕܬܪܝ ܓܘ ܐܘܚܕܢܐ ܡܚܝܕܐ ܝܐܡܪܝ ܠܗ ܚܩܠܐ ܕܐܘܚܕܢ̈ܐ ܡܨܥܝ̈ܐ، الولايات الوسطى. ܐܝܟܐ ܕܢܦܠܝ ܡܬܚܝ ܡܥܪܒܐ ܕܢܗܪܐ ܕܡܝܣܝܣܝܦܝ ܘܒܬܝܡܢܐ ܕܢܗܪܐ ܕܡܝܣܘܪܝ، ܕܝܠܗ ܓܘ ܐܘܚܕܢܐ ܕܠܘܝܙܝܢܐ ܬܝܡܢܐ. ܘܝܠܗ ܡܢ ܐܢܢܩܝܐ ܕܚܩܠܐ ܕܐܬܪܐ ܡܦܪܐ ܩܘܪܒܐ ܕ60% ܡܢ ܟܘܢܫܐ ܬܦܪܝܬܐ ܕܐܘܚܕܢܐ ܡܚܝܕܐ ܦܐܫ ܡܫܘܢܝܐ ܐܝܟ ܢܦܛܐ ܡܕܢܚܐ ܒܝܕ ܒܘܒܐ. ܡܫܢܝ ܠܗ ܡܕܢܚܐ ܕܐܡܪܝܟܐ ܒܝܕ ܒܘܒܐ. ܐܝܬܢ ܚܩܠ̈ܐ ܐܚܪ̈ܢܐ، ܚܩܠܐ ܕܢܦܛܐ ܕܐܘܗܝܘ ܘܚܩܠܐ ܕܡܝܫܝܓܢ ܘܐܠܝܢܘܝ. ܘܐܢܝ ܚܩܠ̈ܐ ܡܬܪܣܝ ܠܨܢܥܝܬܐ ܓܘ ܦܢܝܬܐ ܘܣܘܓܐ ܬܦܪܝܬܐ ܦܝܫܐ ܡܘܒܕܐ ܕܘܟܬܢܐܝܬ. ܝܥܢܝ ܟܠܗ ܬܦܪܝܬܐ ܕܝܗ ܘܣܘܓܐ ܕܝܗ ܦܐܫ ܡܘܒܕܐ ܕܘܟܬܢܐܝܬ. ܡܣܒܒ ܝܗܒܝ ܡܬܪܣܝ ܠܨܢܥܝܬܐ، مصانع ܕܝܗ ܬܡܐ ܓܘ ܕܗܝ ܦܢܝܬܐ، ܝܗܒܝ ܛܠܝ ܡܒܘܥܐ ܕܢܦܛܐ. ܐܝܬܢ ܚܩܠܐ ܐܚܪܢܐ ܝܠܗ ܡܪܙܐ ܕܒܪܩܩܐ ܕܡܟܣܝܟ. ܡܬܚܐ ܐܗܐ ܟܢܘܫܬܐ ܡܢ ܡܫܕܝܐ ܕܢܗܪܐ ܕܡܝܣܝܣܝܦܝ ܩܘܪܒܐ ܕܠܡܝܢܐ ܕܢܝܘ ܐܘܪܠܝܢܣ ܗܠ ܬܚܘܒܐ ܕܡܟܣܝܟ، ܘܣܘܓܐ ܬܦܪܝܬܐ ܦܝܫܐ ܡܦܠܚܬܐ ܒܐܣܢܬܐ ܕܣܦܝܢ̈ܐ ܐܬܝܢ̈ܐ ܠܒܪܩܩܐ ܕܡܟܣܝܟ. ܝܥܢܝ ܐܢ ܣܦܝܢ̈ܐ، ܐܢ ܒܠܡܐ ܕܐܬܝ ܠܐܘܐ ܒܪܩܩܐ ܕܡܟܣܝܟ، ܦܝܫܝ ܡܘܛܥܢܐ ܢܦܛܐ ܡܢ ܕܐܢܐ ܡܪܙܐ ܕܒܪܩܩܐ ܕܡܟܣܝܟ، ܣܒܒ ܕܢܦܠܝ ܠܐܘ ܒܪܩܩܐ. ܚܩܠ̈ܐ ܐܚܪ̈ܢܐ ܦܪܝܣܐ ܦܢܝܬܐ ܦܪܝܫܐ ܓܘ ܐܘܚܕܢܐ ܡܚܝܕܐ، ܦܪܝܣܐ ܕܘܟܐ ܕܘܟܐ، ܐܝܟ ܛܘܪ̈ܢܐ ܕܪܘܟܝ ܘܐܠܣܟܐ ܘܚܩܠܐ ܕܟܠܝܦܘܪܢܝܐ. ܡܛܝܐ ܬܦܪܝܬܝܗܝ ܐܢܐ ܟܠܝܗܝ ܐܝܟ 10% ܡܢ ܟܘܢܫܐ ܬܦܪܝܬܐ ܒܐܘܚܕܢܐ ܡܚܝܕܐ. ܦܐܫ ܡܫܘܢܝܐ ܢܦܛܐ ܕܐܘܚܕܢܐ ܡܚܝܕܐ ܒܝܕ ܫܒܟܐ ܓܘܪܐ ܡܢ ܒܘܒܐ. ܗܠܒܬ ܣܒܒ ܕܝܠܗ ܐܘܚܕܢܐ ܨܢܥܬܢܝܬܐ ܘܕܝܠܗ ܫܛܝܚܘܝܬܐ ܕܝܗ ܓܘܪܐ. ܒܫܩܠܚ ܐܘܚܕܢܐ ܐܚܪܬܐ، ܝܠܗ ܐܝܪܢ. ܐܝܪܢ ܙܝܕܐ ܬܦܪܝܬܐ ܕܝܗ ܡܢ ܢܦܛܐ ܙܝܕܬܐ ܓܘܪܬܐ ܒܫܢ̈ܐ ܐܚܪ̈ܝܐ. ܘܢܦܛܐ ܓܘ ܐܝܪܢ ܦܐܫ ܚܡܠܐ ܒܝܕ ܫܘܬܦܘܬܐ ܕܢܦܛܐ ܐܝܪܢܝܬܐ، شركات نفط إيرانية، ܕܝܠܗ ܡܬܘܪܨܬܐ ܡܢ ܟܢܘܫܬܐ ܫܘܬܦܝܬܐ ܐܡܪܝܟܝܐ ܘܗܘܠܢܕܝܐ ܘܦܪܢܣܝܐ. ܝܥܢܝ ܐܢܐ، ܐܝ ܫܘܬܦܬܐ ܕܢܦܛܐ ܐܝܪܢܝܬܐ ܝܠܗ ܡܬܘܪܨܬܐ ܡܢ ܕܐܢܐ ܟܢܘܫܬܐ، ܡܢ ܕܐܢܐ ܫܘܬܦܝܬܐ ܐܡܪܝܟܝܐ ܘܗܘܠܢܕܝܐ ܘܦܪܢܣܝܐ. ܬܪܨ ܠܗ ܫܘܬܦܘܬܐ ܒܬܪ ܒܛܠܬܐ ܕܡܡܬܝܢܘܬܐ ܕܒܪܐ ܠܗ ܒܫܢܬܐ 51. ܐܢܝ ܟܡ ܥܒܕܝ ܠܗ تأميم ܡܡܬܝܢܘܬܐ ܢܦܛܐ ܕܝܗ ܒܫܢܬܐ 51. ܩܡ ܠܗ ܒܝܗ ܫܘܠܛܢܘܬܐ ܕܡܨܕܩ، ܕشاه مصدق ܕܚܟܡ ܠܗ ܓܘ ܐܝܪܢ. ܡܢ ܐܢܢܩܝܐ ܕܚܩܠܐ ܕܢܦܛܐ ܕܢܦܠܝ ܓܘ ܐܝܪܢ، ܦܢܝܬܐ ܕܐܚܘܙ ܩܘܪܒܐ ܡܢ ܒܪܩܩܐ ܥܪܒܝܐ، ܝܥܢܝ ܓܘ ܬܝܡܢܐ ܡܥܪܒܐ ܕܐܝܪܢ، ܘܚܩܠܐ ܕܡܣܓܕ ܣܠܝܡܢ، ܘܒܙܢܘܢ، ܘܢܦܛܐ ܕܨܦܝ ܘܠܠܝ، ܘܚܕ ܚܩܠܐ ܕܟܪܡܢܫܐܗ، ܘܢܦܛܐ ܕܫܗ ܘܫܪܟܐ ܐܚܪܢܐ ܕܠܐ ܝܠܗ ܕܟܝܪܐ ܠܐܟܐ. ܘܣܗܡܐ ܓܘܪܐ ܡܢܗ ܦܐܫ ܡܫܘܢܝܐ ܠܓܙܪܬܐ ܕܚܪܓ. ܓܙܪܬܐ ܕܚܪܓ، ܩܘܪܒܐ ܡܢ ܒܪܩܩܐ ܥܪܒܝܐ، ܟܕ ܦܐܫ ܡܦܩܐ ܒܐܘܪܚܐ ܕܒܪܩܩܐ ܥܪܒܝܐ ܠܫܘܩܐ ܬܒܝܠܝܐ. ܡܫܕܪܝ ܠܗ ܢܦܛܐ ܕܝܗ ܠܗܝ ܓܙܪܬܐ، ܘܡܢ ܬܡܐ ܡܫܕܪܝ ܠܗ ܓܘ ܒܐܘܪܚܐ ܕܒܪܩܩܐ ܥܪܒܝܐ ܠܫܘܩܐ ܬܒܝܠܝܐ. ܒܬ ܟܠܚ ܠܐܟܐ، ܕܪܫܐ ܐܚܪܢܐ ܒܬ ܐܬܚ ܠܐܘܚܕܢܐ ܐܚܪܢܐ.